မိလျင်လောင်ပြီးဘေးကြီးရှိကဝတ္တပရိတ်အောင်ဟိတ်တရစေမိဘေးပြည့်ဤလို့ဆိုတဲ့အတိုင်းအန္တရာယ်မိဘေးကင်းဝေးစေရန်ဝတ္တသုတ်တံကိုရွတ်ဖတ်ပူဇော်ပါမယ်။ဘူရင်တံဘောရိတံပါရိနိဗ္ဗတံဝတ္တဇာတိယံယတတိစေနဒါဝက်ကိမဟာတတ္တံဝိဝဇယိထေရတံသာရိဗုဒ္ဓတံလောကနာထေနပါတိတံကပ္ပထာယေမဟာတေဇံပရိတန္တံဗနာမဟေအတ္တိလောကေသီလဂုဏောသစ္ဆံသောစေယနုဒ္ဒယဒေနာသစ္စေနာကာဟာမိသစ္စာကရိယမုဒ္ဓမံအာဝဇိတဝါဓမ္မဗလံတရိတဝါပုပ္ပကေဇိနေသစ္စာဗလမဝတ္တာယသစ္စာကရိယာမကတံတန္တိဘဂအပါဒနာတန္တိပါဒာအဝေဇနာမာတာပိတာဇာနေခန္ဓာဇာတဝေရပဋိကမသာသစ္စေကတိမရှံမာပိစလိတောတိကိဝိဇေတိတောလတကရိတာနိဥဒကံပတ္တဝါယထာတိကိသစ္စေနာမေတမောနတ္တိဧတမေသစ္စာပါရမီဝတ္တသုတ်တံဝရခတုဝတ္တသုတ်တံဝတ္တသုတ်ပရိတ္တယဒေသနာတော်မြတ်တိဟောတုံမကံပရိတ္တယစိတ်ဓာကြည်ပြိုနာယူကြညာတဲ့မျိုးကောင်းသားမျိုးကောင်းသမီးတို့ဟာရခတုကိုလည်းကြံမာစိတ်ချမ်းသာ၍မိဘေအဖျားဖျားကင်းဝေကွာအောင်ကောင်းစွာမသွေးဆောင်းလျှောက်တော်မူပါစေတည်း